बौला अली संगाती सतरी बोला देख ना आमर फुल देवे ना देखा बहुत सुंदर देखा जाऊँगी सतरी मन हो प्रगति राणीटा ना आम ता निज हाथ चांद बिछाई देती सतरी बोला सतरी मो आज ना तुम चार जन देखा बहुत सुंदर देखा जाऊच तमें होचा गुटे गोला फुला सातारी अरे जेमा तुमको देखी ना गाटू का मन ना रास्ते की फंसी जाऊ छन ली बोला मने आले आमो टमाटो टमाटो ना सितकी थाउ ली संगाती देखो ना हम जिते बेले उद्यान का सजे एठी ना किछि समय उपभोग करि ने बा ठीक अछि रे ठीक अछि ने बोली मने आले जा कहबी ना तमाने मन ध्यान दे सुने बा ठीक अछि रे तबे सुनला आले सुन चुकिलो हेलो आउरी सुनिबो ठीक अछि लो सातरी ये बोला हेलो बासना भुला माता मना मयूरी मना से उठजी बोलो बोलो ताले चरण बिना जगड़ी देउची तुलन ना पाए मन मारा उठना आज भी काहू मरे ही नयना के बेआती के मो बरा सत्र बाबू मो साकिलो प्रतिमा नाम मो कुकु तुरे पिका गाउची छम छम ताले पाद नाचुची बोला
ଶୁଣିଲେ କିଲୋ ଏ ଶୁଣନ୍ତି ସତରେ ମୋ ମନରେ ନା ଯାହା ଥିଲା ତମାନେ ସବୁ ଖୋଲି କହିଦେଇଛି ସତେ କିଲୋ ହାଲୋ ଆଲେ ପ୍ଲିଜ ଜେମା ତମାନେ ମତେ କିଛି କହିବନି କହିବୁଲେ କହିବୁ ସତରେ ଆଲେ ଭଉଣୀ ମାନେ ହାଲୋ ଆମ ବାବୁ ସେଇ କଥା କହିଦେ ମାମୁ କହିଲା ବୋଲୋ ଆଲେ ପୁଲେଇ ଅପାଲୋ ହଁ ତାହେଲେ ଆମ କଥା ଶୁଣିବ ହଁ ମା ତାହେଲେ ଶୁଣ ମ ତାହେଲେ କହିଲ ଜମା ବି ଅନ୍ୟ ମନସ୍କ ହେବନି ନା ନା ସତ କହୁଛ ସତ କହୁଛି ଆଲେ ପୁଲେଇ ହଁ ତମେ ନା ସେ ବାର୍ ଲାଇଟ୍ ପରା ଦେଖା ଯାଉଛ ମ ବାର୍ ଲାଇଟ୍ ସତରେ ଆଲେ ତମ ସେମିତି କନା ମତେ ନା ଲାଜ ମାଡୁଛି ସତ କିଲୋ ହଁ ପରା ଏ ଅପା ହଁ ତାର କଥାଟି କହିବି ରାଗିବନି ତ ନା ନା ସତରେ ରାଗିବନି ତ ସତରେ ତାହେଲେ ଶୁଣିନି ଅମ ତାହେଲେ କୁହ ଏ ସୁର ବୟସୀ ଯୁବ ଗଙ୍ଗରୀ ଏ ମଲିମା କର ସୁର ବୟସୀ ଯୁବ ଗଙ୍ଗରୀ ଏ ମଲିମା କର ରକ୍ଷା ପିଲା ଦେଖି କାଜେ ହଉତ ହରା ବର ଆଲେ ତମର ଯଦି ଏମିତି ବୁଲେଇ ବଙ୍ଗି କହିବ ମୁଁ କେମିତି ଜାଣିବି ଆଲେ ଜିମା ହଁ ରାଗୁଛ କି ମୋ ନାଇଲୋ ଯାହା କହିବାର ଅଛି ନା ସିଧା ସିଧା କହ ଆଲୋ ଏ ଅପା ହଁ ତାହେଲେ ଶୀଘ୍ର ଶୀଘ୍ର ଶୁଣିନିଅ ହଁ चंदर बदनी तुमर चेहरा कही तो देउछे चंदर बदनी तुमर चेहरा कही तो देउछे चंदर बदनी तुमर चेहरा कही तो देउछे राती सारा जेदी जेदी कला पड़ी छे तुमर राती राती सारा जेदी जेदी कला पड़ी छे तुमर राती राते में पड़ी पत्ती साजी जगो चेहरा कही तो देउछे चंदर बदनी तुमर चेहरा कही तो देउछे चंदर बदनी तुमर चेहरा कही तो देउछे सତରେ मोला ଇ ତମନା ତମମାନେ ମୋ ବିଷୟରେ ଯାହା କହୁଛି ନା ତମାନଙ୍କ କଥା ଶୁଣି ନା ମତେ ଲାଜ ମାଡୁଚିଲୋ ଏମା ଆଲେ ଜିମା ଏଇ ଲାଜ ମାରିଲେ ନା ଭଲ ନାହିଁ ମୋ ସାଦରି ଇ ଦେଖ ମୁଁ ସେ ପ୍ରେମ ନା କି ବିଲି ପଡ଼ିବିନି ସତରେ ହଁ ଆସି ଭଲ ପାଇବା ନା ମତେ ଭଲ ଲାଗିନି ସେ କଥା ନା ମତେ ଆଉ କୁହନା ଲୋ ଏମା ଏମିତି ଆଲେ କାହିଁକି ଅପା କହୁଛ ମୋ ଆଲେ ଅପା
ଆଗକୁ ଶୁଣିଲ ଆହୁରି ଅଛି ହାଲୋ ତାହେଲେ କହିଲ ଏ ବା କେତେ ସପନ ବୁଣି ଅଛ ତୁମରି ମୋରେ ପଦ ଭାବି ଭାବି ଯାଇ ଅଛ ରାତି ଦିନେ କାଙ୍କ ବଚାଇ ବଜି ଅଛ ଏକା ମନେ ଦିନେଇଆ ପଡ଼ି ଅଛ ବିରତି ସପନେ କୁହ ଗো ମନର କଥା କୁହ ଗো ମନର କଥା ଲୁଚାନି ପ୍ରେମ କଥା ପବନ ଲେଖିଛେ ବିରତି କଥା ଚେହେରା କହିତ ଦେଉଛେ ଚନ୍ଦର ବଦନି ତୁମ ଚେହେରା କହିତ ଦେଉଛେ ଚନ୍ଦର ବଦନି ତୁମ ଚେହେରା କହିତ ଦେଉଛେ বইল সত্যি মো আଜିକାଲି ନା ତମ ଚାରି ଜଣ ନା ବହୁତ ଦୁଷ୍ଟାମି ହେଇଗଲେଣି ସତରେ ମো ତମ ନା ଯାହା କହିଲି ନା ମୋ ମନକୁ କିଣି ନେଲ ସତରେ ଖାଲି କହିଲ ଛାଡ଼ ମୋ ତମ କଥା ଦେଖ ନା ଆମର ଏ ଫୁଲ ଦିନରେ ଗଛ ପତ୍ର ନଈ ନାଲ କେତେ ସୁନ୍ଦର ଦେଖାଯାଉଛି ସତରେ କହିଲ ଏସବୁ ଜିନିଷ ଦେଖିନା ତମମାନଙ୍କୁ ମତେ କିଛି କହିବା ପାଇଁ ଇଚ୍ଛା ହଉଛି ଲୋ କଣ କିଲୋ ଶୁଣିବ ତେବେ ଠିକ ଅଛି ଲୋ କହିଲ ମୁଁ ଯାହା କହୁଛି ନା ମନ ଧ୍ୟାନ ଦେଇ ଶୁଣିବ ঠিক আছে লপা ତେବେ ଶୁଣ ଲୋ হ্যালো ହାସୁଛି ବାଣ ଆଜି ହାସୁଛି ଖିଲି ଖିଲି ଆଜି ହାସୁଛି বইল হাসুচি বাণা আজি হাসুচি খিলি খিলি আজি হাসুচি হাসুচি বাণা আজি হাসুচি খিলি খিলি আজি হাসুচি এ তারু লাগা কহে কেতে কথা এ তারু লাগা কহে কেতে কথা কুকুরে কোকিলি গাউছি হাসুচি বাণা আজি হাসুচি খিলি খিলি আজি হাসুচি হাসুচি বাণা আজি হাসুচি খিলি খিলি আজি হাসুচি বইল ই সাথী ଭଲ ଲାଗୁଛି ନା ହଁ ବାପା ଆହୁରି ଆଗକୁ ଯିବା ଯିବା ଲୋ ଇ ଆଉ ଜାଣିଛ ଛୁଇଁ ଛୁଇଁ ଆଜି ପବନ ଜଗାଏ ଏଇ ଗୋଲାପର ବଣେ ଏଇ ଗୋଲାପର ବଣେ
सासरी मो भल लगे ना ए देख ना आमको आसी एत समय गला हेली मो बापांकर ना ए जाए देखानी हॅलो से मत कही देख प्रतिमा तू ना से फुल बन रही मो तो सहित ना देखा करने निश्चय आसबुली ये देख ये जाए अपांकर देखा नहीं अरे इताने आपा हाँ लागली लो बड़ा आपा आसुजी लो आसुजी भी ना लो तमन साथी जाना नहीं मो अपना भूली जाइए सीना मत जमर भल पाहुना अरे ताना आपा हाँ बड़ा आपा सेमी तक नुहंती लो तमन जानच हेलो ना से जमर भल नुहंती हे मा आसुती पे मा ಇಲ್ಲಿ ಶಾಸ್ತ್ರ ಮಧ್ಯ ತಂಗಸ್ಕ ಮಚ್ಚ ಮರ ಕತಾಬಿನಿ पता बनी हाँ। चलो तेरी देखी बलो देखिबा ತಂಗ ಸೈತನ ಮರ ಕಟ್ಟಿ ठीक अच्छी माँ ಇದು ಚಲೋ चलो चलो अरे